ଛି, ତୋର୍ ମୋର୍ ରିଲେସନସିପ୍ ମୁଇଁ ଭାଙ୍ଗବାର୍ କେ ନାଇଁ ଚାହୁଁଥାଇ ମୋର୍ ଜାନ୍। ଲେକିନ୍ କାଏଁ କରମି? ତୋର୍ ଦୁନିଆରେ ତ ମୋର୍ କିଛି ଭ୍ୟାଲୁ ହିଁ ନି ଥାଇ। କି ମୋର୍ ଲାଗି ତୋର୍ ମନ୍ ଭିତରେ ଟିକେ ବି ଫିଲିଙ୍ଗସ୍ ନି ଥାଇ। ହେଥିର୍ ଲାଗି ତୋର୍ ଲାଇଫ୍ ନେ ରହେବାର୍ ନୁ ବେହତର୍ ତୋର୍ ଠାନୁ ମୁଇଁ ଦୂର୍ ଯାଉଛେଁ। ପ୍ଲିଜ୍, ମତେ ମାଫ୍ କରିଦେବୁ। I am so sorry. ତତେ ମୁଁ ରାଣ ଦେଲି ଆଲୋ ବାଇ ଚଢ଼େଇ।